ພະສົງທີ່ຢູ່ໃນວັດນັ້ນ ຖ້າເຮັດບໍ່ໄດ້ຕາມຂໍ້ສະເໜີນີ້ ກໍຢາກໃຫ້ພະສົງນັ້ນພິຈາລະນາ. ນີ້ຄືມານສາສະໜາຊັດໆ. ພົບພຶດຕິກຳຂອງຜູ້ນຳຊຸມຊົນລາຍໜຶ່ງ ຍື່ນຂໍ້ສະເໜີຢ່າງເປັນທາງການຕໍ່ທາງວັດ ເພື່ອຂໍແບ່ງລາຍໄດ້ 50% ຈາກເງິນທີ່ປະຊາຊົນນຳມາບໍລິຈາກ ຫຼື ທຳບຸນ ໂດຍອ້າງວ່າເປັນຄ່າດຳເນີນການ ຫຼື ຄ່າສະໜັບສະໜູນກິດຈະກຳ. ເປັນການກະທຳທີ່ໄມ່ເໝາະສົມຢ່າງຍິ່ງ. ເງິນທີ່ປະຊາຊົນນຳມາທຳບຸນນັ້ນ ຕາມລະບຽບ ແລະ ກົດໝາຍ ຖືເປັນສາສະນະສົມບັດ ທີ່ຕ້ອງໃຊ້ເພື່ອກິດຈະການຂອງສົງ ແລະ ບຳລຸງຮັກສາສາສະນະສະຖານເທົ່ານັ້ນ. ການທີ່ເຈົ້າພະນັກງານຂອງລັດເຂົ້າມາມີສ່ວນກ່ຽວຂ້ອງໃນການຮຽກຮັບຜົນປະໂຫຍດຈາກເງິນທຳບຸນ ເປັນການທຳລາຍຄວາມສັດທາຂອງຊາວບ້ານ. ຮຽກຮ້ອງໃຫ້ທາງອຳເພີ ລວມເຖິງໜ່ວຍງານທີ່ກ່ຽວຂ້ອງ ເລັ່ງຕວດສອບຂໍ້ເທັດຈິງ ແລະ ຈັດລະບຽບຄະນະກຳມະການວັດໃຫ້ມີຄວາມໂປ່ງໃສມາກຂຶ້ນ ເພື່ອປ້ອງກັນໄມ່ໃຫ້ເງິນສັດທາຂອງປະຊາຊົນຖືກນຳໄປໃຊ້ເປັນເຄື່ອງມືໃນການຫາຜົນປະໂຫຍດສ່ວນຕົນ. ສ່ວນລາຍລະອຽດຂໍ້ມູນທີ່ຢູ່ຂອງວັດນັ້ນຍັງໄມ່ຊາບແນ່ຊັດ ເພາະທາງເຈົ້າອາວາດຍັງໄມ່ເປີດເຜີຍ, ກົວມີຜົນກະທົບຕໍ່ທ່ານເອງ. ຕ້ອງລໍຕິດຕາມກັນຕໍ່ໄປ. ໄປຟັງຄລິບວິດີໂອທີ່ທ່ານເຈົ້າອາວາດຕັດພ້ອເຖິງເລື່ອງນີ້. ວັດເຄິ່ງໜຶ່ງ, ກຳມະການເຄິ່ງໜຶ່ງ. ອັນນີ້ກໍເປັນໃບສະເໜີຂອງຄົນກຸ່ມໜຶ່ງໃນບ້ານນັ້ນໆ ເຮັດໃບສະເໜີໃຫ້ແກ່ພະສົງມາ. ຕອນຢາກໄດ້ສົງໄປຢູ່ໃໝ່ໆ ກໍດີຢູ່ດອກ ອອກຕົນຍາດໂຍມ, ເຂົ້າຫາຄູບາອາຈານມື້ໜຶ່ງສອງສາມເທື່ອ ຢາກໄດ້ສົງໄປຢູ່. ເມື່ອໄດ້ສົງໄປຢູ່ໃໝ່ແລ້ວ ຕອນໃໝ່ໆ ກໍດີຢູ່, ຕອນໃໝ່ໆ ນີ້ກໍດີຢູ່ ອອກຕົນຍາດໂຍມ. ພໍຢູ່ໄປປີສອງປີກໍເປັນຫຼາຍຕ່າງ. ອັນນີ້ກໍເປັນໃບສະເໜີນີ້ ເປັນໃບສະເໜີ ກໍຕັ້ງຂໍ້ສະເໜີກັບພະສົງທີ່ຢູ່ໃນວັດນັ້ນ ຖ້າເຮັດບໍ່ໄດ້ຕາມຂໍ້ສະເໜີນີ້ ກໍຢາກໃຫ້ພະສົງນັ້ນພິຈາລະນາ. ຂໍ້ສະເໜີທີ່ພວກເພິ່ນສະເໜີມາ ທາງຄົນກຸ່ມໜຶ່ງໃນບ້ານນັ້ນສະເໜີມາວ່າ ຖ້າຢາກຢູ່ນຳກັນໄດ້ ຕ້ອງເຮັດຕາມຂໍ້ສະເໜີດັ່ງທີ່ສະເໜີມາ, ຖ້າເຮັດບໍ່ໄດ້ກໍຄືໃຫ້ພິຈາລະນາ. ຂໍ້ສະເໜີນີ້ມີຢູ່ວ່າ ຖ້າມີງານເຮືອນດີ ເງິນທີ່ເກີດຂຶ້ນໃນເຮືອນດີນັ້ນ ຕ້ອງແບ່ງໃຫ້ພາກສ່ວນຄົນກຸ່ມນີ້ນີ້ 50% ຫຼືວ່າເງິນທີ່ເກີດຂຶ້ນໃນງານເຮືອນແຈກ ເງິນຕົ້ນເງິນຫຍັງກໍຕາມທີ່ເກີດຂຶ້ນໃນງານເຮືອນແຈກ ຕ້ອງແບ່ງໃຫ້ຄົນກຸ່ມນີ້ອີກ 50% ຫຼືວ່າເງິນທີ່ເກີດຂຶ້ນໃນວັນສິນ ຕ້ອງແບ່ງໃຫ້ຄົນກຸ່ມນີ້ອີກ 50% ຫຼືວ່າເງິນທີ່ເກີດຂຶ້ນ ເງິນສັງຄະທານຕ່າງໆ ເງິນເຮືອນບຸນຕ່າງໆກໍຕາມ ຕ້ອງແບ່ງໃຫ້ຄົນກຸ່ມນີ້ອີກ 50%. ຖ້າເຮັດຕາມຂໍ້ສະເໜີໂຕນີ້ ຖືວ່າຢູ່ນຳກັນໄດ້. ຖ້າເຮັດຕາມຂໍ້ສະເໜີເຫຼົ່ານີ້ບໍ່ໄດ້ ກໍຖືວ່າຢູ່ນຳກັນບໍ່ໄດ້. ອັນນີ້ເປັນຂໍ້ສະເໜີທີ່ທາງຄົນກຸ່ມນີ້ສະເໜີໃຫ້ແກ່ພະສົງຢູ່ໃນບ້ານນັ້ນ ໃນວັດນັ້ນເນາະ. ບາດນີ້ທາງພະສົງນີ້ເພິ່ນກະເຫັນວ່າບໍ່ສົມຄວນນັ້ນແຫຼະ ອອກຕົນຍາດໂຍມ, ເຫັນວ່າບໍ່ສົມຄວນ ການກະທຳແບບນີ້ຖືວ່າເຫັນວ່າບໍ່ສົມຄວນເນາະ ຫຼືວ່າໃຫ້ອອກຕົນຍາດໂຍມອອກຄວາມຄິດຄວາມເຫັນວ່າ ການກະທຳແບບນີ້ນະ ມັນເປັນສິ່ງທີ່ສົມຄວນຫຼືບໍ່ນະ ອອກຕົນຍາດໂຍມ, ມັນເປັນສິ່ງທີ່ສົມຄວນຫຼືບໍ່? ອັນນີ້ກໍເປັນໃບສະເໜີທີ່ທາງພະສົງນີ້ເຮັດໃບສະເໜີມາ. ນີ້ໃບສະເໜີມານີ້ ອາດຕະມາໄດ້ອ່ານເບິ່ງໃນມື້ນີ້ນີ້ ນີ້ອາດຕະມາໄດ້ອ່ານເບິ່ງຂໍ້ສະເໜີ. ຖ້າຫາກເຮັດຕາມຂໍ້ສະເໜີດັ່ງນີ້ໄດ້ ກໍຖືວ່າຢູ່ນຳກັນໄດ້, ແຕ່ຖ້າຫາກວ່າເຮັດຕາມຂໍ້ສະເໜີເຫຼົ່ານີ້ບໍ່ໄດ້ ຖືວ່າໃຫ້ພະສົງນັ້ນພິຈາລະນາ. ແຕ່ພະສົງນີ້ກໍເຫັນວ່າມັນບໍ່ສົມຄວນນັ້ນແຫຼະ ອອກຕົນຍາດໂຍມ, ເພິ່ນກໍເລີຍເຮັດໃບສະເໜີນີ້ອອກມາ, ເຮັດໃບສະເໜີນີ້ອອກມາຫາຄະນະຄູບາອາຈານ ເພື່ອຈະໃຫ້ລົງໄປຊີ້ແຈງ ແລະ ແກ້ໄຂ ທຳຄວາມເຂົ້າໃຈກັບຄົນກຸ່ມນີ້ ນີ້ ທຳຄວາມເຂົ້າໃຈກັບຄົນກຸ່ມນີ້. ແຕ່ວ່າທາງພະສົງນີ້ຄືວ່າເຫັນວ່າບໍ່ສົມຄວນແຫຼະ ການກະທຳເຫຼົ່ານີ້ ຂໍ້ສະເໜີເຫຼົ່ານີ້ ເຫັນວ່າມັນບໍ່ຖືກຕ້ອງເນາະ, ມັນບໍ່ສອດຄ່ອງກັບລະບຽບການ ໜ້າທີ່ທີ່ເຮັດ ລະບຽບການທີ່ວາງອອກມາເນາະ, ລະບຽບການທີ່ວາງອອກມາຕາມທຳມະນູນປົກຄອງສົງ ກໍບໍ່ຕົງກັບທຳມະນູນປົກຄອງສົງ. ຂໍ້ສະເໜີເຫຼົ່ານີ້ຖືວ່າເປັນການທີ່ບໍ່ຖືກຕ້ອງຕາມລະບຽບການ ແລະ ທຳມະນູນປົກຄອງສົງນະ ອອກຕົນຍາດໂຍມ. ດັ່ງນັ້ນ ພະສົງຈຶ່ງເຮັດຂໍ້ສະເໜີນີ້ຂຶ້ນມາ ເພື່ອຈະໃຫ້ທາງຄະນະຄູບາອາຈານ ແລະກະພາກສ່ວນທີ່ກ່ຽວຂ້ອງນີ້ ໄປຊີ້ແຈງໃຫ້ແກ່ຄົນກຸ່ມນີ້ຟັງເນາະ ໃຫ້ແກ່ຄົນກຸ່ມນີ້ຟັງ ແລະອອກຕົນຍາດໂຍມມີຄວາມຄິດເຫັນຈັ່ງໃດກັບເລື່ອງນີ້ນະ ມີຄວາມຄິດເຫັນກັບຈັ່ງໃດກັບເລື່ອງນີ້ ວ່າການຂໍ້ສະເໜີເຫຼົ່ານີ້ສົມຄວນແລ້ວບໍ່ເນາະ ຢາກໃຫ້ອອກຕົນຍາດໂຍມນະມີສ່ວນອອກຄວາມຄິດຄວາມເຫັນໄດ້. ລາຍງານຂ່າວຈາກ Spill the Tea.